ତ ଇହାଦେ ବରଗଡ଼ ବାବଦରେ ଜାନମା। ବରଗଡ଼ରେ ଯୁଡ଼େ ରାଉଣ୍ଡ ସରିଗଲାନ। ଫାର୍ଷ୍ଟ ରାଉଣ୍ଡରେ ବି ଅଶ୍ବିନୀ ଷଡ଼ଙ୍ଗୀ ଆଗୋ ଥିଲେ ଆର୍ ସେକେଣ୍ଡ ରାଉଣ୍ଡରେ ବି ବିଜେପିର ଅଶ୍ବିନୀ ଷଡ଼ଙ୍ଗୀ 9448 ଭୋଟ ପାଇଛନ୍। ଦେବେଶ ଆଚାର୍ଯ୍ୟ ଯେ କି ବିଜେଡିର 9028 ଆଉ ନିପନ ଦାସ କଂଗ୍ରେସର 738। ତ ଅଶ୍ବିନୀ ଷଡ଼ଙ୍ଗୀ 420, ମାତ୍ର ସେକେଣ୍ଡ ରାଉଣ୍ଡରେ 420 ଭୋଟରେ ଆଗ ଅଛନ୍। ମୁଇଁ ଆପଣମାନଙ୍କୁ ବି କହିଥିଲି, ମୁଇଁ ସାହସ ନାଇଁ କରବାର, କିଏ ଜିତବା ବୋଲିକରି କହି ନା ପାରବାର ବୋଲି କହିଥିଲି। ତ ଇଟା ଯେନ୍ଟା 420 ଭୋଟରେ ଆଗ ଅଛନ୍, ବହୁତ କଡ଼ା ଟକ୍କର ହେଇଛେ। ଲାଷ୍ଟ ସମିଆ ତକ୍ ଜନା ଯିବା କିଏ ଜିତବା, ଇହାଦେ କହି ନା ହୁଏ କିଏ ଜିତୁଛେ କିଏ ହାରୁଛେ। ବାକି ସବୁ ପାର୍ଟି ମୁଇଁ ଜିତମି, ସେ ବଲବା ମୁଇଁ ଜିତମି, କିନ୍ତୁ ଯେତେବେଲେ ରିଜଲ୍ଟ ବାହାରବା ପାଖାପାଖି 2, 2:30, 3 ବଜେ ତକ୍ ଜନା ପଡ଼ିଯିବା। ଇଟା ସେକେଣ୍ଡ ରାଉଣ୍ଡର ନ୍ୟୁଜ୍, 420 ଭୋଟରେ ଅଶ୍ବିନୀ ଷଡ଼ଙ୍ଗୀ ବିଜେପି ଲିଡ୍ କରୁଛନ୍।